ສຳບາຍດີພີ່ນ້ອງ ສຳບາຍດີເອັຟຊີທຸກຄົນ ພໍ້ກັນຄືເກົ່າພີ່ນ້ອງ ຍາມເຊົ້າ ສູບນ້ຳເຂົ້າໄຮ່ນາພີ່ນ້ອງ ເຂົ້າລະກ້າຄືເກົ່າ. ມື້ວານນີ້ລົງແຕ່ 4 ໂມງເນາະ ເພື່ອໄດ້ຈູບນ້ຳນະ ພໍດີທຸ່ມໜຶ່ງ ພໍດີປິດຈັກນະ 3 ທຸ່ມກວ່າມື້ຄືນນີ້ 3 ທຸ່ມຈະເຂົ້າ 4 ທຸ່ມ ປິດຈັກຂຶ້ນນອນເລີຍເນາະ ເພາະວ່າຊິມາຈູບນ້ຳ ເພາະວ່າຈັກຈູບນ້ຳພັງ ເພ ບ້ານເຮົາເອີ້ນ ນ້ຳມັນເຄື່ອງກໍເບິດ. ອັນນີ້ມັນ ແກນໂຕນີ້ມັນຫັກ ຂ້າງໃນນະ ມັນດຶງບໍ່ໄດ້ ໄປຊື້ມາໃສ່ໃໝ່ເດ້. ບັດນ້ຳມັນເຄື່ອງ ແລ້ວກະຫົວທຽນສາມລົບ ໄປຮ້ານຄ້າມື້ວານ ນ້ຳກໍບົກລົງຫຼາຍເຕີບພີ່ນ້ອງເອີຍ ຈູບຫຼາຍເຕີບພຸ້ນລະ ຈູບລົງໃສ່ເຂົ້າເນາະ ເພາະວ່າມັນ ເຂົ້າມັນຫ່ຽວແຫ້ງແຮງອີ່ຫຼີ ຝົນມັນບໍ່ຕົກມານີ້ ຫຼັງຈາກຕົກໜັກມາ ນ້ຳຖ້ວມໄຮ່ຖ້ວມຄັນມື້ນັ້ນເນາະ ກະດົນເຕີບແລ້ວບາດນີ້ ມາຖິ້ງຊ່ວງໄປນະ ປະມານ 2 ທິດແລ້ວບໍ່ຈັກ 2 ທິດກໍ 14 ເນາະ 14 ມື້ ປະມານ 2 ທິດ 2 ທິດປາຍນີ້ແຫຼະ. ເຂົ້າກຳລັງງາມ ຝົນພັດບໍ່ຕົກ ຈັ່ງວ່າ ຊ່ວງນະເຮົາພັດໄລ່ຖິ້ມ ໄລ່ອອກນາເຂົາເຈົ້າ ເພາະວ່າຝົນມັນແຮງເດ້ມື້ ນ້ຳມັນໄປຖ້ວມເຂົ້າ ໄດ້ໄລ່ອອກ. ຄັນຮູ້ຈັກວ່າຝົນຊິບໍ່ຕົກແນວນີ້ກໍ ໂອ້ຍ ຈູບມາໃສ່ທາງນີ້ແຫຼະນີ້ ທາງເທິງ. ຕື່ນມານີ້ກະໄປເກືອໝູ ເກືອເປັດ ເກືອໄກ່ ແລ້ວກໍປ່ອຍງົວມາກິນຫຍ້າ ກິນເຟືອງເນາະ ແລ້ວກໍມາຕິດຈັກພີ່ນ້ອງ ຈູບນ້ຳ. ຍາມນີ້ມານະບໍ່ອຶດແຕ່ວຽກ ເດ້ ຕົວຈູບໃສ່ມື້ຄືນ ມັນກໍຊື່ນເນາະພີ່ນ້ອງ. ຍາມເຊົ້ານີ້ມັນຊິຊື່ນຢູ່ ແຕ່ວ່າຕອນ 10 ໂມງໄປນີ້ມັນກໍຫ່ຽວເຂົ້າແລ້ວ ມັນແຫ້ງແຮງເດ້ ຫ່ຽວເຊົາເລີຍແຫຼະ ຫ່ຽວຄືມັນຊິຕາຍນີ້ແຫຼະ ມັນກອບ. ຈູບນ້ຳໃສ່ມັນກໍຊື່ນແດ່. ສາມຕາເນາະ ຈູບໃສ່ສາມຕາ. ໃສ່ຝົນແຕ່ງເອົາເອງ ເຮົາບໍ່ໄດ້ເລັ່ງແຮງນະ. ຂຽວງາມຢູ່ເດ້ພີ່ນ້ອງ ແນມເບິ່ງໃນຕາເຮົານີ້ ໃນກ້ອງກໍຊິຂຽວຢູ່ ແຕ່ວ່າແນມກໍຊິຫ່າງໆ ແຕ່ວ່າເບິ່ງໃນຕາເປົ່ານີ້ ຂຽວແບບທຳມະ ງາມເລີຍແຫຼະ. ສຳບາຍດີພີ່ນ້ອງ ບັນຍາກາດຍາມເຊົ້າ ແຕ່ວ່າເບິ່ງແດ່ນີ້ ຕື່ນມາລະແດດນະ ແດດອີ່ຫຼີຫຼໍ. ເຮັດໃດໄດ້ເນາະ ຝົນຟ້າອາກາດຕົກບໍ່ຕາມລະດູ ກະຈູບນ້ຳໃສ່ ຄັນຜູ້ບໍ່ມີນ້ຳໜອງ ຜູ້ຢູ່ໂນນນີ້ ຫ້ວຍ ແຫ້ງຕາຍເບິດແລ້ວເຂົ້າກ້າ. ຖີ່ຄັກອີ່ຫຼີພີ່ນ້ອງ ເຂົ້າກ້າເຮົານະ ງາມເລີຍແຫຼະ. ກຳລັງຊິຖົ່ວເນາະ. ມັນກໍໄດ້ 18 ມື້ ກ້ານີ້ພີ່ນ້ອງ 18 ວັນ 21 22 ວັນກໍໄດ້ດຳແລ້ວ ຖ້າວ່າມີນ້ຳ ກ້ານີ້ເຮົາຫວ່ານນີ້ ເຮົາຕົກນີ້ ນັບເອົາໂລດ 20 ວັນ 21 ວັນກໍຖືວ່າໄດ້ດຳເນາະ. ເຮົາຫຍິບໄປນຳເດ້ ແຕ່ວ່າມັນກໍຊິແກ່ບໍ່ເຕັມທີ່ ຖ້ານາດ ນາດ ເບິ່ງ ຖ້າຢາກໃຫ້ມັນແກ່ເຕັມທີ່ ມັນພໍດີຄັກລະແມ່ນເດືອນ ໃຫ້ມັນໄດ້ເດືອນໜຶ່ງພໍດີແຕກ ເຂົາເຈົ້າວ່າ ຜູ້ເຖົ້າວ່າ ດຳກ້າແກ່ແລ້ວ ມັນແຕກກົກແຕກກໍວ່າຊັ້ນ ດຳກ້າອ່ອນແລ້ວ ເພື່ອມັນຊິຂຶ້ນໄດ້ ມັນບັດ ແມ່ນຄວາມເພິ່ນບໍ່ຈັກລະ ເບິ່ງ. ຊິບໍ່ໄດ້ບໍ່ 2-3 ວັນເນາະ ເພິ່ນນ້ຳບົກ 2-3 ມື້ ມັນກະຊິໄຄດອກ. ບ່ອນໃດມັນຫ່າງເຮົາກໍສາມໄປພີ່ນ້ອງ ສາມນັ້ນຄືຊຳນັ້ນແຫຼະ ຫຼົກມາແລ້ວກໍມາເໜັບໄປເດ້ ເໜັບໄປຕາມບ່ອນໃດມັນຫ່າງ ບ່ອນໃດມັນບໍ່ອອກນະ. ເບິ່ງໃນກໍມັນຈັກແຕກນະພີ່ນ້ອງເອີຍ ຄັ້ງແລກເດ້ນີ້ ປີແລກທີ່ໄດ້ຫວ່ານນະ ປະຖືກແລ້ງຊະ ງາມຈົບດີຢູ່. ແຕ່ລະໄຮ່ນະພີ່ນ້ອງ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 12 13 14 15 15 ງານນີ້ 15 ໄຮ່ນ້ອຍນີ້ ແຖວນີ້ທາງເໜືອນີ້ ແຖວດຽວກັນນີ້ ງາມຢູ່. ບາດນີ້ສອງໄຮ່ໃຫຍ່ນັ້ນກະງາມ ມີໝາກໂມ ມີ ແລ້ວກະໝາກຖົ່ວ ໝາກແຕງເຮົາມາເໜັບ ແຕ່ມາເໜັບຊ່ວງນະມັນແດດແຮງ ແລ້ວມັນບໍ່ອອກ ມົດຊີດິນກິນເບິດໃນ. ເບິ່ງແດ່ພີ່ນ້ອງ ຄວາມງາມໝາກໂມເດ້ນີ້. ໂອ້ ເປັນໝາກແລ້ວ ເປັນໝາກ ໝາກແລກບໍ່ໄດ້ປິດອອກເອີຍເນາະ. ເຄືອດຽວ ເຄືອດຽວແຕກບັກຫຼາຍໜຶ່ງ. ຜູ້ໝາກຖົ່ວຢູ່ຄັນພຸ້ນ ກຳລັງອັນຊິໃສ່ຄ້າງເນາະ. ໝາກແຕງ ມີໝາກແຕງກົວ ແລ້ວກະໝາກແຕງອັນນ່າ ແຄນທາລຸກ ມາປູກຊ່ວງມັນແດດນະ. ເດ້ນີ້ ມັນກຳລັງປົ່ງ ມັນກຳລັງອອກມານີ້ ເດ້ນີ້ພີ່ນ້ອງ. ກຳລັງຕົກໃບຄາຢູ່. ຕົ້ນຍາງກໍມາປູກໄດ້ສອງພີ່ນ້ອງ ເອົາມາລອງປູກລອງເບິ່ງ. ຕົ້ນຍາງ ເດ້ນີ້ພີ່ນ້ອງ ກົກຍາງເດ້ນີ້ ເຮົາເອົາມາປູກ ເອົາມາປູກຫ້າຕົ້ນເນາະ ເຫຼືອສອງສາມຕົ້ນ. ທໍ່ໃສ່ໃໝ່ ໃສ່ມື້ຝົນຕົກນະ ມັນສັ້ນ ເອົາເຊືອກຕັດໄດ້ສາມອັນ ແລ້ວມັນສັ້ນໂພດ ແລ້ວມາຂຸດໃສ່ໃໝ່ ໃສ່ບາດນີ້ຕັດໃຫ້ສອງທ່ອນ 4 ແມັດ ແມັດລະ 2 ທ່ອນລະ 2 ແມັດ ແນວບຽບໝາກໂມພີ່ນ້ອງ ແທນມັນແມ່ນມັນອອກລະ ໂອ້ຍ ເຕັມເບິດຄັນນາໃຫຍ່ນີ້ ສ່ຳຊິກິນ. ທາງພຸ້ນໂຕຫວ່ານນຳຫຼັງນະກໍງາມຂະໜາດເລີຍ ແຖວກົກດູ່ພີ່ນ້ອງ. ໃນກໍມັນ ຊິບໍ່ວ່າແນວໃດພີ່ນ້ອງເອີຍ ຝົນກັນແມ່ນຝົນມານະ ອັດຕຶງໄວ້ນະ ພຸ້ນ ກໍແຕ່ລະກໍນະ ກໍບັກໃຫຍ່ບັກໃຫຍ່. ເກັບພາບໄວ້ພຽງສ່ຳນີ້ເດີພີ່ນ້ອງ ພໍ້ກັນຄລິບໜ້າ. ຂອບຄຸນທຸກກຳລັງໃຈທີ່ເຂົ້າມາເບິ່ງມາຊົມເນາະ. ສະບາຍດີ.